ܚܒܝܒܝ، ܐܝܩܪܝ ܪܒܐ ܪܒܐ ܓܘܪܐ ܝܠܗ ܕܐܕܝܘܡ ܝܘܡܐ ܠܐܟܐ ܒܬܦܩܘܢ ܐܦ ܡܝܩܪܐ ܘܣܝܠܝ ܫܘܡܢܘܒ، ܫܡܝܥܢ ܪܒܐ ܪܒܐ ܒܣ ܕܝܗ، ܘܒܚܫܒܢ ܪܒܐ ܐܢܫ̈ܐ ܘܦܪܝܫܐܝܬ ܐܬܘܪ̈ܝܐ ܒܢܝ̈ ܪܘܣܝܐ ܝܕܥܝ ܠܗ، ܣܒܒ ܡܝܩܪܐ ܘܣܝܠܝ ܟܬܝܒܐ ܝܠܗ ܚܕ ܟܘܢܐ ܫܡܠܗ ܝܢ ܠܟܣܝܩܘܢ ܐܘܪܘܣܢܝܐ ܐܬܘܪܝܐ، ܡܢ ܠܫܢܐ ܐܘܪܘܣܢܝܐ ܠܠܫܢܐ ܐܬܘܪܝܐ. ܘܡܚܕܝܕܢ، ܒܣ ܐܗܐ ܟܘܢܐ ܫܡܠܗ ܐܝܬܠܢ ܒܐܢܝ ܬܪܝ ܠܫܢ̈ܐ، ܠܝܬ ܚܕ ܐܚܪܢܐ، ܚܕ ܦܪܨܘܦܐ ܐܚܪܢܐ ܟܬܝܒܐ. ܘܝܗܘܐ ܐܦ ܣܝܘܡܐ ܕܡܓܠܬܐ ܐܬܪܐ، ܕܦܠܛܐ ܗܘܐ ܓܘ ܬܡܢܝ̈ܐ ܓܘ ܐܬܪܐ ܕܪܘܣܝܐ. ܗܕܝܐ ܐܢܐ ܠܐ ܫܩܠܢ ܪܒܐ ܡܢ ܥܕܢܘܟܘܢ، ܒܬ ܫܒܩܢ ܐܚܘܢܐ ܘܣܝܠܝ ܕܡܩܪܒ ܚܕ ܫܠܡܐ ܐܠܘܟܘܢ ܘܝܗܒܠ ܠܢ ܡܕܥܢܘܬܐ ܒܘܫ ܨܦܝܝ، ܘܐܦ ܝܠܗ ܚܕ ܡܢ ܗܕܡ̈ܐ ܕܣܝܥܬܐ ܕܐܝܐ ܫܘܬܦܘܬܐ، ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܪܒܐ ܒܚܕܝܐ ܝܘܚ ܩܕ ܐܚܬܘܢ ܐܬܝܬܘܢ ܩܐ ܫܝܟܓܘ، ܓܘ ܕܐܗܐ ܡܕܝܢܬܐ ܪܒܐ ܓܢܒܪܬܐ، ܣܒܒ ܒܘܫ ܐܕܝܐ ܫܝܟܓܘ ܒܘܫ ܓܘܪܬܐ ܝܠܗ ܡܢ ܟܠ ܡܕܝܢܬ̈ܐ، ܣܒܒ ܐܬܘܪ̈ܝܐ ܒܘܫ ܙܘܕܐ ܟܐ ܚܝܝ ܓܘ ܫܝܟܓܘ، ܒܟܡܝܘܬܐ ܕܐܢܫ̈ܐ. ܘܐܚܢܢ ܐܝܟ ܫܘܬܦܘܬܐ، ܐܢܐ ܗܕܡܐ ܕܫܘܬܦܘܬܐ، ܥܕܢܐ ܕܐܬܐ ܠܝ ܠܐܟܐ ܓܘ ܫܝܟܓܘ، ܦܝܫ ܠܝ ܗܕܡܐ ܕܐܗܐ ܫܘܬܦܘܬܐ. ܡܢ ܐܝܡܢ ܫܢܬܐ ܐܬܐ ܗܘܐ ܠܘܟܘܢ؟ ܐܢܐ ܐܬܐ ܠܝ ܓܘ 87، 1987، ܓܘ ܫܝܟܓܘ. ܘܥܕܢܐ ܕܐܬܐ ܠܝ ܓܘ ܫܝܟܓܘ ܒܘܩܪܝ ܡܢ ܐܬܘܪ̈ܝܐ، ܐܝܟܐ ܝܠܗ organization ܕܫܘܬܐܣ̈ܐ ܕܐܬܘܪ̈ܝܐ، club ܕܐܬܘܪ̈ܝܐ. ܘܐܬܘܪ̈ܝܐ ܐܡܝܪܘܢ ܩܕ ܐܝܬܢ ܓܘ ܫܝܟܓܘ ܚܕ ܫܘܬܦܘܬܐ ܒܘܫ ܥܬܝܩܬܐ ܝܠܗ ܡܢ ܟܠ ܫܘܬܦܘܬ̈ܐ ܘorganization ܠܐ ܐܚܟܝ ܫܝܟܓܘ ܘܕܐܗܐ ܐܬܪܐ ܕܐܡܪܝܟܐ. ܘܡܒܝܘܢܐ ܝܠܗ ܠܐ ܐܚܟܝ ܓܘ ܐܡܪܝܟܐ، ܓܘ ܟܠ ܬܒܝܠ، ܓܘ ܓܠܘܬܐ ܐܬܘܪܝܬܐ ܕܝܢ، ܝܐ. ܘܐܚܢܢ ܥܕܢܐ ܫܘܪܐ ܠܢ ܦܠܚܐ ܩܐ ܡܪܝܙܬܐ ܕܝܘܒܒܐ ܕ100 ܫܢ̈ܐ، ܐܚܢܢ ܫܘܪܐ ܠܢ ܬܒܘܝܐ ܒܬܪ ܡܒܘܥܐ ܒܬ ܫܘܬܦܘܬܐ. ܣܒܒ ܠܝܬ ܗܘܐ ܠܢ، ܠܐ ܫܟܠܐ ܠܝܬ ܗܘܐ ܠܢ، ܠܐ ܡܘܕܢܝܬ̈ܐ. So ܫܘܪܐ ܠܢ ܡܢ ܡܘ؟ ܫܘܪܐ ܠܢ ܡܢ ܫܩܠܬܐ ܕinterview. ܫܩܠ ܠܢ interview ܡܢ ܐܕܘܪܕ ܢܕܝܪܫܐ، ܩܕ ܗܘܐ ܚܕ ܡܢ ܕܐܢ ܗܕܡ̈ܐ ܥܬܝܩ̈ܐ ܕorganization، ܡܢ ܥܡܢܘܐܝܠ ܝܫܘܥ ܡܝܩܪܐ، ܡܢ ܪܒܐ ܐܢܫ̈ܐ ܩܕ ܓܘ ܕܐܗܐ ܫܘܬܦܘܬܐ ܡܢ ܫܢ̈ܐ، ܡܢ ܓܠܕܐ ܝܬܝܒܐ ܠܐܟܐ ܓܘ ܫܝܟܓܘ. ܘܐܝܬܢ ܚܕܐ ܒܟܬܐ ܩܕ ܐܕܝܐ ܪܒܐ ܪܒܐ ܡܪܬ ܫܡܐ ܓܘ ܕܐܗܐ ܡܕܝܢܬܐ ܘܗܕܡܬܐ ܕܐܗܐ ܫܘܬܦܘܬܐ، ܣܪܐ ܒܢܓܡܝܢ. ܣܒܒ ܪܒܐ information ܘܡܒܘܥܐ ܐܚܢܢ ܫܩܝܠ ܠܢ ܡܢ ܣܪܐ ܒܢܓܡܝܢ. ܠܐ ܐܚܟܝ ܡܒܘܥܐ، ܫܟܠܐ ܐܝܬ ܗܘܐ ܠܗ ܪܒܐ ܒܣ ܕܫܘܬܦܘܬܐ ܘܪܒܐ ܡܢܕܝ ܐܝܬ ܗܘܐ ܠܗ. ܝܐ. ܘܗܠ ܐܕܝܐ ܒܚܝܐ ܝܠܗ ܓܘ ܫܝܟܓܘ. ܩܘܪܒܐ ܕ90 ܫܢ̈ܐ ܝܠܗ. ܒܟܬܐ ܓܘܪܬܐ ܒܫܢ̈ܐ. ܒܟܬܐ. ܝܐ، ܝܐ. ܟܡܐ ܒܣܡܬܐ. ܝܐ، ܝܐ. So، ܘܟܠ ܡܢܕܝ ܒܕܟܪܐ ܝܠܗ، ܠܐ ܝܠܗ ܡܘܢܫܝܬܐ. ܘܪܒܐ ܪܒܐ ܙܪܢܟܝ ܝܠܗ. ܗܠ ܐܕܝܐ ܓܘ radio ܕܫܘܬܦܘܬܐ، ܝܐ، ܗܡܙܘܡܐ ܝܠܗ. So، ܝܐ، ܗܠ ܐܕܝܐ. So، ܐܠܗܐ ܡܪܝܟ ܚܝܐ، ܘܐܠܗܐ ܝܗܒܠ ܠܗ ܚܘܠܡܢܐ ܐܡܝܢܐ. ܝܐ. So، ܐܚܢܢ ܫܘܪܐ ܠܢ ܦܠܚܐ ܩܐ ܕܗܘ ܡܢܕܝ ܩܐ ܡܪܝܙܬܐ، ܡܘܬܒ ܠܢ ܚܕܟܡܐ ܚܘܪܙܐ، programs ܩܐ ܫܘܬܦܘܬܐ. ܘܡܪܝܐ ܡܢܬܝ ܠܢ ܩܕ ܐܚܢܢ ܐܝܬ ܗܘܐ ܠܢ ܝܘܒܒܐ ܓܘ ܕܐܗܐ ܡܕܝܢܬܐ، ܩܘܪܒܐ ܕܬܪܝ ܫܒ̈ܬܐ ܐܚܢܢ ܥܒܕܚ ܗܘܐ ܥܒܕܘܝܬ̈ܐ. ܥܒܝܕ ܗܘܚ ܓܡܥܝܬ̈ܐ، lectures ܒܣ ܕܫܘܬܦܘܬܐ، ܡܘܚܙܐ ܠܢ video، ܡܘܚܙܐ ܠܢ ܪܒܐ ܡܢܕܝܢ̈ܐ. ܘܓܘ ܚܕ banquet hall، ܓܘ Crystal Palace، ܐܚܢܢ ܥܒܝܕܐ ܠܢ ܐܗܐ ܙܘܝܚܐ. ܘܪܒܐ ܣܘܕܢܬܐ ܝܠܗ ܩܕ ܕܗܘ ܝܘܡܐ ܟܠ president ܫܘܬܦܘܬܐ ܝܬܝܒܐ ܠܐ ܐܚܟܝ ܡܢ ܫܝܟܓܘ، ܡܢ state ܦܪ̈ܝܫܐ ܦܪ̈ܝܫܐ ܕܐܡܪܝܟܐ. ܡܢ ܐܪܝܙܘܢܐ، ܡܢ ܟܠܝܦܘܪܢܝܐ. ܐܢ ܕܝܢܐ ܗܘܝܐ ܚܕ ܙܒܢܐ ܡܕܒܪܢܐ ܕܐܗܐ ܫܘܬܦܘܬܐ. ܡܕܒܪܢܐ ܕܐܗܐ ܫܘܬܦܘܬܐ، ܝܐ. ܘܥܕܢܐ ܕܐܬܐ ܠܗܘܢ ܠܐܟܐ، ܩܘܪܒܐ ܕ11 president ܝܗܘܐ ܒܕܗܘ ܝܘܡܐ. ܝܐ، 11، ܝܐ، 11 president. ܘܐܚܢܢ ܫܩܝܠ ܠܢ ܚܕ ܫܟܠܐ، ܡܨܚ ܡܚܙܚ ܐܗܐ ܫܟܠܐ، ܝܐ، so. ܠܐܟܐ. ܝܐ، ܝܐ. ܣܒܒ ܐܢܝ ܟܠ president ܕܐܗܐ ܫܘܬܦܘܬܐ. ܝܐ. ܣܒܒ ܐܝ ܝܠܗ history، ܐܝ ܝܠܗ ܬܫܥܝܬܐ ܕܫܘܬܦܘܬܐ. ܪܒܐ ܨܦܝܝ، ܒܦܪܡܐ ܐܚܬܘܢ ܡܘܪܝܙ ܠܘܟܘܢ ܠܛܒܥܬܐ ܘܛܒܥܝܬ̈ܐ ܐܚܪ̈ܢܐ ܦܪ̈ܝܫܐ ܕܝܢܐ. ܝܐ، ܥܒܝܕܐ ܠܢ ܚܕܟܡܐ ܦܪ̈ܣܝܬܐ ܩܐ ܕܗܘ ܝܘܡܐ. ܕܝܠܢܐܝܬ ܩܐ ܕܗܘ ܝܘܡܐ. ܣܒܒ ܡܘܬܒ ܠܢ ܫܟܠ̈ܐ ܬܡܐ، ܫܩܝܠ ܠܢ interview، ܐܚܢܢ ܡܘܕܟܪ ܡܝܩܪܐ ܐܕܘܪܕ ܢܕܝܪܫܐ، ܪܒܐ ܡܢܕܝܢ̈ܐ ܕܟܪ، ܡܘܬܒ ܠܗ information ܒܣ ܫܘܬܦܘܬܐ ܓܘ magazine. ܘܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܣܝܡܐ ܪܒܐ. ܚܕ ܡܢܕܝ ܒܥܝܢ ܡܬܟܪܬ ܠܢ ܒܘܬ ܕܐܗܐ ܟܘܢܫ ܡܠܐ ܕܦܘܠܛ ܗܘܐ ܠܘܟ ܩܕ ܝܗܘܐ ܚܕ ܡܢ ܬܪܡܝܬܐ ܝܢ project ܕܩܪܝܢܘܟܘܢ، ܡܨܬ ܡܬܟܪܬ ܠܢ ܓܘ Saint Petersburg؟ ܝܐ، ܚܕ ܥܕܢܐ ܩܘܪܒܐ ܕ20 ܫܢ̈ܐ ܩܡ ܐܕܝܐ، ܐܢܐ ܥܕܢܐ ܓܘ university، ܓܘ جامعة، ܓܘ ܠܢܝܢܓܪܕ ܝܗܘܐ، ܒܕܗܝ ܥܕܢܐ ܠܢܝܢܓܪܕ ܝܗܘܐ، ܝܐ. ܝܐ، ܒܩܪܝܐ ܝܢ ܗܘܐ، ܘܪܒܐ ܐܬܘܪ̈ܝܐ ܛܠܝܒܐ ܝܢܐ ܡܢܝ ܩܕ ܐܢܐ ܒܬ ܥܒܕܢ ܗܘܐ ܚܕ ܟܘܢܫ ܡܠܐ، ܚܕ قاموس. ܣܒܒ ܪܒܐ ܐܬܘܪ̈ܝܐ ܠܐ ܝܗܘܘ ܒܝܕܥܝܐ ܒܠܫܢܐ ܕܝܢ. So، ܒܩܘܪܐ ܚܒܪ̈ܢܐ، ܕܐܟܝ ܗܘ ܚܒܪܐ، ܡܘ ܝܠܗ ܡܥܢܝܐ ܕܗܘ ܚܒܪܐ. ܘܐܚܢܢ ܡܘܬܒ ܠܢ ܚܕ group، ܚܕ ܝܗܠܐ، ܘܦܠܚ ܠܢ ܩܐ ܕܗܘ قاموس، ܘܥܒܝܕܐ ܠܢ ܒܠܫܢܐ ܐܘܪܘܣܢܝܐ ܐܬܘܪܝܐ ܚܕ قاموس، ܩܐ ܟܠ، ܠܐ ܐܚܟܝ ܩܐ ܠܢܝܢܓܪܕ، ܩܐ ܟܠ ܡܕܝܢܬ̈ܐ ܕܪܘܣܝܐ. ܗܘܝܐ ܡܢ ܩܕܡ 20 ܫܢ̈ܐ. 20 ܫܢ̈ܐ، ܝܐ، ܝܐ، ܝܐ. ܘܠܐ ܚܙܐ ܠܘܟܘܢ ܥܣܩܘܬܐ ܡܫܟܚܬܐ ܕܐܢܝ ܡܠܐ؟ ܣܒܒ ܐܝܬ ܗܘܐ ܠܢ ܪܒܐ، ܐܚܢܢ ܐܝܬ ܗܘܐ ܠܢ dictionary ܪܒܐ، ܡܒܘܥܐ ܐܝܬ ܗܘܐ ܠܢ، ܘܐܝܬ ܠܢ ܝܗܒܠܬܐ ܫܩܠܬܐ ܡܢ ܣܘܝܕܢ، ܡܢ ܐܡܪܝܟܐ، ܡܢ ܐܘܣܬܪܠܝܐ، ܘܐܢܫ̈ܐ ܕܐܢܝ ܐܬܪ̈ܘܬܐ ܫܘܕܪܐ ܝܢܐ ܪܒܐ ܟܬܒ̈ܐ ܩܐ ܕܗܘ قاموس. ܐܚܢܢ ܡܘܦܠܚ ܪܒܐ ܡܒܘܥܐ. ܗܘܝ ܒܣܝܡܐ ܪܒܐ. ܘܡܢ ܒܬܪ ܕܡܘܕܟܪܚ ܩܕ ܐܝܬ ܗܘܐ ܠܗܘܢ ܐܦ ܚܕܐ ܡܓܠܬܐ ܓܘ ܬܡܢܝ̈ܐ، ܓܘ ܬܡܢܝ̈ܐ ܝܗܘܐ ܚܘܝܕܐ ܣܘܒܝܬܝܐ ܕܒܝܪܬܐ ܗܘܐ ܬܡܐ. ܕܒܝܪܬܐ ܗܘܐ، ܕܐܟܝ ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܟܡܐ ܫܢ̈ܐ ܓܘܓܠܗ ܡܓܠܬܐ؟ ܡܘܕܝ ܗܘܐ ܢܝܫܐ ܕܝܗ؟ ܣܒܒ ܥܕܢܐ ܬܠܝܚ ܠܗ ܐܬܪܐ ܕܟܘܡܘܢܝܣܬ ܬܠܝܚ ܠܗܘܢ. ܐܚܢܢ ܐܝܬ ܗܘܐ ܠܢ ܚܕ ܦܪܣܬ ܩܕ ܦܠܛܚ ܚܕ ܡܓܠܬܐ. ܡܓܠܬܐ ܕܐܬܘܪ̈ܝܐ، ܣܒܒ ܠܝܬ ܗܘܐ ܠܢ. ܒܬܪ ܗܘܐ ܠܗ ܬܠܚܬܐ ܕsystem ܣܘܒܝܬܝܐ، ܐܚܢܢ ܩܡ ܗܘܐ ܠܢ ܚܕ ܦܪܣܬ ܩܐ ܦܠܛܬܐ ܕܚܕ magazine، ܚܕ ܡܓܠܬܐ. ܘܦܠܝܛ ܠܢ، ܘܪܒܐ ܐܢܫ̈ܐ ܦܠܝܚ ܠܗܘܢ ܓܘ ܕܐܗܐ ܡܓܠܬܐ. ܘܦܠܛܐ ܐܦ ܡܢ Saint Petersburg؟ ܓܘ Saint Petersburg، ܝܐ، ܓܘ Saint Petersburg ܦܠܛܐ ܗܘܐ. ܩܘܪܒܐ ܕܐܫܬܐ ܫܢ̈ܐ ܐܚܢܢ، ܝܐ، ܦܠܝܚܐ ܝܘܚ ܗܘܐ ܩܐ ܕܗܘ magazine، ܝܐ. ܘܟܠ ܟܡܐ ܦܠܛܐ ܗܘܐ ܡܓܠܬܐ؟ ܐܚܢܢ ܦܠܛܚ ܟܠ ܬܠܬܐ ܝܪ̈ܚܐ، ܦܠܛܚ ܗܘܐ ܚܕ ܡܢܝܢܐ magazine، ܝܐ. ܟܠ ܬܠܬܐ ܝܪ̈ܚܐ. ܝܐ. ܘܪܒܐ ܐܢܫ̈ܐ ܕܐܬܘܪ̈ܝܐ ܕܡܘܣܟܘ ܦܠܝܚܐ ܝܢܐ ܩܐ ܕܗܘ ܡܢܕܝ، ܗܘܝܪܐ ܝܢܐ ܩܬܢ، ܠܐ ܐܚܟܝ ܠܢܝܢܓܪܕ ܘܡܕܝܢܬܐ ܕSaint Petersburg، ܝܐ. So، ܐܝܟ ܒܚܙܝܐ ܝܬܘܢ، ܐܚܢܢ ܐܝܬ ܠܢ ܚܕ ܦܪܣܬ ܓܘ ܫܘܬܦܘܬܐ، ܩܕ ܐܝܬ ܠܢ ܪܒܐ ܡܒܘܥܐ، ܠܐ ܐܚܟܝ ܒܘܬ ܐܬܘܪ̈ܝܐ ܕܫܝܟܓܘ، ܒܘܬ ܐܬܘܪ̈ܝܐ ܕܪܘܣܝܐ، ܐܬܘܪ̈ܝܐ ܕܥܝܪܩ، ܗܒܢܝܐ، ܐܢܝ ܕܘܟܢ̈ܐ، ܟܪܟܘܟ، ܝܐ، ܐܝܪܢ، ܝܐ، ܣܒܒ ܐܢܝ ܐܢܫ̈ܐ ܩܕܡܝܐ ܩܕ ܐܬܝ ܗܘܘ ܓܘ ܫܝܟܓܘ، ܪܒܐ ܡܢܝܗܝ ܝܗܘܘ ܡܢ ܐܝܪܢ، ܐܝܪܢܝܐ، ܐܝܟ ܩܬܘܣ ܚܙܡܢ̈ܐ ܕܪܡܢ ܐܘܫܥܢܐ، ܒܢܝ̈ ܐܪܕܫܝܐ ܝܗܘܘ. ܘܚܕ ܚܠܘ ܝܘܡܗ ܝܗܘܐ president ܝܗܘܐ، ܒܝܕܥܝܬ ܡܘ. ܝܐ، ܘܒܢܝ̈ ܐܪܕܫܝܐ ܫܘܬܐܣܠܗܘܢ ܚܕ ܡܢ ܕܐܢܝ ܫܘܬܐܣ̈ܐ ܩܕܡܝ̈ܐ، ܐܚܘܢܘ̈ܬܐ ܕܐܪܕܫܝܐ ܩܪܝ ܗܘܘ ܫܘܬܐܣܐ. ܒܝܕܥܝܐ ܝܠܗ ܪܡܢ ܨܦܝܝ ܗܘ ܡܢܕܝ. ܐܝܬܠܢ ܫܟܠܐ، ܐܢ ܚܙܝܬܘܢ ܓܘ ܕܐܢܝ articles، مقالة، ܡܫܟܚܝܬܘܢ، ܝܐ. ܒܬ ܡܓܪܒܚ ܡܢ ܕܐܢܝ، ܫܩܠܚ ܡܢ ܕܐܢܝ ܨܘܪ̈ܝܬܐ ܕܐܝܬ ܓܘ ܕܐܢܝ ܡܡܪ̈ܐ ܦܪ̈ܝܫܐ ܓܘ ܕܐܗܐ ܡܓܠܬܐ، ܒܬ ܡܓܪܒܚ ܘܡܬܚ ܠܢ ܥܡ ܕܚܘܪܙܐ ܕܐܝܐ ܗܡܙܡܬܐ. ܪܒܐ ܣܘܕܢܬܐ ܝܠܗ، ܝܐ، ܪܒܐ ܣܘܕܢܬܐ ܝܠܗ، ܝܐ. ܬܫܥܝܬܐ ܕܝܢ ܪܒܐ ܣܘܕܢܬܐ ܝܠܗ. ܘܐܚܢܢ ܐܝܬܠܢ ܗܝܒܝ ܠܐ ܐܚܟܝ 100 ܫܢ̈ܐ ܕܝܘܒܒܐ ܒܬ ܥܒܕܚ، 200 ܒܬ ܥܒܕܚ. ܐܝܬܠܢ ܣܒܪܐ، ܐܝܬܠܢ ܣܒܪܐ. ܒܥܝܬܘܢ ܕܐܡܪܝܬܘܢ ܡܢܕܝ ܐܚܪܢܐ؟ ܪܒܐ ܒܚܕܝܐ ܝܘܢ ܩܕ ܐܚܢܢ ܐܝܬܠܢ ܚܕ ܦܪܣܬ ܗܡܙܡܚ ܩܐ ܐܬܘܪ̈ܝܐ ܕܣܘܝܕܢ، ܩܐ ܐܬܘܪ̈ܝܐ ܕܟܠ ܬܒܝܠ. ܘܪܘܣܝܐ ܙܐ. ܐܦ ܐܢܐ ܪܒܐ ܚܕܘܬܝ ܓܘܪܬܐ ܬܦܩܬܐ ܒܝܘܟܘܢ، ܘܫܡܝܥܘܢ ܒܘܬ ܕܝܘܟ ܪܒܐ، ܘܦܪܝܫܐܝܬ ܡܢ ܐܚܘܢܐ ܪܘܒܝܢ ܐܠܟܣܢܘܦ، ܩܕ ܗܘܝܐ ܝܠܗ ܝܠܘܦܐ ܥܡܘܟ ܓܘ ܒܝܬ ܨܘܒܐ، ܓܘ Saint Petersburg، ܘܗܡܙܡ ܠܗ ܪܒܐ ܒܘܬ ܫܘܠܘܟܘܢ ܘܥܒܕܘܟܘܢ ܐܝܓܗ ܕܝܬܘܢ ܦܠܚܐ ܠܗ ܟܘܢܫ ܡܠܐ. ܘܐܚܬܘܢ ܝܬܘܢ ܝܠܘܦܐ ܕܡܢܚܐ ܪܒܝ ܡܝܟܐܝܠ ܣܕܘ، ܪܒܝ ܡܝܟܐܝܠ ܣܕܘ، ܩܕ ܝܗܘܐ ܚܕ ܐܢܫܐ ܐܘܡܬܢܝܐ ܘܚܕ ܐܢܫܐ ܝܠܝܦܐ، ܘܩܕ ܐܝܬܠܗ ܚܕ ܒܝܬ ܐܪ̈ܟܐ ܡܟܘܦܫܐ ܗܘܐ ܟܬܒ̈ܐ ܘܒܢܝܐ ܚܕ ܒܝܬ ܐܪ̈ܟܐ ܪܒܐ ܕܩܪܢܐ، ܩܕ ܗܠ ܐܕܝܐ ܦܝܫܐ ܝܠܗ ܓܘ ܡܕܝܢܬܐ ܕSaint Petersburg. ܒܣܝܡܐ ܪܒܐ، ܪܒܐ ܚܕܝ ܠܢ ܒܚܙܝܬܘܟܘܢ. ܒܣܝܡܐ، ܒܣܝܡܐ، ܒܣܝܡܐ.